ສະບາຍດີທຸກຄົນ ສະບາຍດີ. ວັນນີ້ເຮົາມາຖ່າຍຢູ່ໃນຮ້ານເນາະ. ວັນນີ້ໄອ້ຊ່າງເຂົາມາເທປູນນະ ຊິຖ່າຍເບິ່ງນະ ປູນ. ນີ້ເຫັນບໍ່ ຊ່າງເພິ່ນກຳລັງຊິເທລັອກຕົວນີ້. ນີ້ໜ້າຮ້ານເຮົາ ບໍ່ຍອມທຳງານເນາະ. ຊ່າງນີ້ຊິເທລັອກນີ້ກ່ອນ ນີ້ຕອກແບບຢ່າງດີເລີຍນີ້. ນີ້ຊ່າງເພິ່ນເນາະ ເພື່ອນບ້ານມາຈາກມຽນມາ. ເທລັອກຕົວນີ້ກ່ອນນີ້ ບໍ່ຮູ້ວ່າເຮຍຈ້າງເທົ່າໃດເນາະ. ແລ້ວກໍຊິເທລັອກນີ້ ບໍ່ຍອມຍ້າຍຂອງເລີຍເນາະ. ຍ້າຍມື້ວານນີ້ ກັບມື້ນີ້ ຍ້າຍໄວ້ນີ້ ຍ້າຍມາໄວ້ນີ້ ຂອງຕູ້ເສື້ອຜ້າໄປໄວ້ຂ້າງຫຼັງ ເຕັມໝົດ. ນີ້ ຕອກແບບຢ່າງດີເລີຍນີ້ ຢ່າງສວຍເລີຍ. ນີ້ ໜ້າຫົວໜ້າຊ່າງ ເສື້ອສີສົ້ມເພິ່ນ. ນີ້ ມື້ນີ້ໜ້າຈະເສັດ ແລ້ວກໍຂັດມັນພ້ອມເນາະ. ນີ້ ທຸກຄົນ ລໍຕິດຕາມນະ ລໍຕິດຕາມຜົນງານ. ດຽວວ່າຊິອອກມາຈັ່ງໃດເດີ ບໍ່ຍອມຊິອັບເດດໃຫ້ເບິ່ງເລື້ອຍໆເນາະ. ແຕ່ຕອນລົດມາເທຈັກໜ້ອຍກໍຊິຖ່າຍໃຫ້ເບິ່ງອີກເນາະ. ຝາກຕິດຕາມເດີ. ລົດປູນມາແລ້ວເນາະ. ນີ້ເຫັນບໍ່ ກຳລັງກະກຽມ ຝົນກໍຕົກເນາະ ບັນຍາກາດດີ. ມື້ເທປູນ ຝົນກໍຕົກ ລົດມາແລ້ວ ຊິເທຂ້າງໃນແລ້ວເນາະ. ເທລາດມາແລ້ວ. ນີ້ຄືລົດປູນເນາະ ກໍຊິໄດ້ເບິ່ງນຳເຂົາຫັ້ນແຫຼະ ຢ້ານນ້ຳມັນຍັງບໍ່ທະລັກເຂົ້າຕູ້ເຂົ້າຫຍັງເຮົາ. ມາຮຽບຮ້ອຍ ລົດປູນ. ເລື້ອຍໆ ຖ້າຕິດຕາມຕອນ EP ຕໍ່ໄປເນາະທຸກຄົນເນາະ. ຈະອັບເດດລົງໃຫ້ເບິ່ງເລື້ອຍໆ. ນີ້ລົດຈອດ ນີ້ລົດຈອດຂ້າງໜ້າ. ເທລັອກນີ້ລັອກດຽວກ່ອນ ປູນ 4 ຄິວ ເທອອກມາ ເທອອກມາເນາະ. ປູນ 4 ຄິວ ເທລັອກນີ້ກ່ອນນະເຮຍ. ເທລັອກດຽວກ່ອນ ລັອກນີ້ດຽວຄ່ອຍວ່າກັນ. ເອົາລັອກນີ້ກ່ອນ ກົວປາດປູນໄມ່ທັນ ກົວຂັດໄມ່ທັນ ມັນແຫ້ງໄວ. ເອົາລັອກນີ້ກ່ອນ. ໂອ້ ເນີ້ຍ ຜູ້ຍິງກໍມີ ຊ່າງ ນູ້ນຊ່າງໃຫຍ່ ຊ່າງໃຫຍ່ ຫົວໜ້າ ຊ່າງໃຫຍ່ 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 ຫົວໜ້າລາ ສີມືລະດັບຂັ້ນເທບເລີຍນັ້ນນະ ດູດິ ປາດນຽບເລີຍ ທີດຽວເລີຍ. ຍອດ. ນີ້ໆ ດູ ດູ ດູ. ນີ້ ມືອາຊີບ ມືອາຊີບ ລະດັບມືໂປ. ປ່ອຍງານ ອບຕ ອອກມາເຍອະນະ. ໃຊ່ ລະດັບມືໂປ ເຈົ້ານາຍໃຫຍ່. ນີ້ ເສັດແລ້ວຄັບ ເຫຼືອຕົງນີ້ນິດດຽວໂນ່ນ ເທອອກມາຈາກຂ້າງໃນ ປູນເຫຼືອໜ້າຈະລິດໜຶ່ງ ແລ້ວເອົາໄປໃສ່ຕົງໂນ້ນ ລິມຝັ່ງໂນ້ນ ຂ້າງໃນ ສວຍງາມ ເສັດຮຽບຮ້ອຍ. ນີ້ ລໍຂັດມັນ. ຖ້ຽວທີສອງເນາະ ຖ້ຽວນີ້ໄດ້ຖ່າຍໄປ ນີ້ ຖ້ຽວສອງມາແລ້ວ ລັອກສອງເນາະ ບາດນີ້ເທລັອກສອງ ບາດນີ້ອາດຈະແລ້ວ. ໂອ້ໂຫ ເນາະ ລັອກສອງ ລັອກສອງ. ໂອ້ ເຄື່ອງຂັດຄັກອີ່ຫຼີ. ເອົາໄມ້ໄວ້ຢູ່ໃນນັ້ນ. ເຄື່ອງຂັດ ເຄື່ອງຂັດມັນລະອຽດແຈ່ມແລ້ວນະ ເຂົາເຮັດເລີ່ມຄັກແລ້ວເນາະ. ເອົາ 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 ນີ້ ລັອກສອງ ລັອກສອງມາແລ້ວ. ຝາກຕິດຕາມ ຝາກຕິດຕາມວ່າຊິເປັນແນວໃດເນາະ. ປາດແລ້ວດຽວເຮົາຊິອັບເດດໃຫ້ເບິ່ງກັນນະ. ວ້າ. ຫົດນ້ຳເນາະ. ເຂັນໃສ່ ເຂັນມາເທ. ຂັນກໍເຂັນ ຜູ້ເທກໍເທ ຜູ້ປາດກໍປາດເນາະ ຕາມສະເຕັບ. ຄັກໆໆ ທີມງານຄຸນນະພາບ. ຝາກກົດໄລກົດແຊແດ່ເດີທຸກຄົນ ດຽວເຮົາຊິອັບເດດໃຫ້ເບິ່ງອີກເນາະ ຈັກໜ່ອຍເນາະ ຕອນແລ້ວພຸ້ນແຫຼະ. ໃນຄລິບນີ້ກະເອົາໄວ້ສ່ຳນີ້ແຫຼະເນາະ ມາເຈີກັນຄລິບໜ້າ. ທຸກຄົນ ຊິແລ້ວແລ້ວບາດນີ້ ເກັບງານແລ້ວ ຈະເສັດແລ້ວ ຈະໄດ້ກັບບ້ານແລ້ວນີ້ ເສັດຮຽບຮ້ອຍນະ. ໂອ້ ສວຍງາມມາກ ແจ๋ວເລີຍ ຂັດມັນຢ່າງດີເລີຍ. ສວຍງາມເນາະ ຊ່າງໃຫຍ່ເພິ່ນເກັບງານແຖວເສົາ ຄັກໆໆ. ໂອ້ ຢາກໄດ້ເດ້ ແບບນີ້ຢາກປູເຮືອນເດ້ເນາະ ແບບນີ້ເນາະ ຄືຊິຄັກ. ຢາກເຮັດແບບອັນນັ້ນໃນທີ່ສຸດກະແລ້ວ ດຽວຕໍ່ໃໝ່ EP ໃໝ່ ດຽວຊິມາຖ່າຍເບິ່ງໃໝ່ເນາະທຸກຄົນ. ນີ້ກໍຊິຖ່າຍເບິ່ງປະມານນີ້ແຫຼະ ດຽວຊ່າງກໍເກັບງານອີ່ຫຍັງຮຽບຮ້ອຍ ແລ້ວກໍກັບບ້ານ. ເຮົາກໍຊິຕຽມເຄຍຂອງແຖວນີ້ຕໍ່ ຂຶ້ນໄປພຸ້ນເນາະ ເພາະວ່າມັນແຫ້ງ. ໂອເຄ ມາເຈີກັນໃໝ່. ສະບາຍດີ ສະບາຍດີ. ນີ້ມື້ທີສອງເນາະ. ໂອ້ ເຮົາບໍ່ໄດ້ຖ່າຍຕອນເຂົາເທປະ ຄ່າສົ່ງຂອງ. ນີ້ລົດມາແລ້ວນະທຸກຄົນ ລົດມາແລ້ວນະ. ໂອ້ ກ່ຽວດຽວນີ້. ທີມງານ ທີມງານ ອ້າຍນ້ອງເຮົາ. ອັນນີ້ທ່ຽວດຽວວະນີ້? ໂອ້ ໄວເນາະ ທ່ຽວດຽວເລີຍ. ໄດ້ເຍອະຈັງນີ້ ທ່ຽວດຽວໃຊ່ໄໝພີ່? ອີກທ່ຽວໜຶ່ງ. ອັນນີ້ກີ່ຄິວນີ້? 5 ຄິວ. ໂອ້ ໄດ້ປະມານນີ້ 5 ຄິວ. ໂອ້ ສວຍງາມເລີຍ. ກະຍອງຊິຖ່າຍໃຫ້ເບິ່ງທຸກຄົນ. ຄັກອີ່ຫຼີ. ລັອກໂຕນີ້ມັນໃຫຍ່ເດ້ ລັອກໂຕນີ້. ເອີ ດຽວເຮຍຊິເຮັດຫຼັງຄາອີກເນາະ. ເພາະດຽວເຮົາຊິເຮັດຫຼັງຄາອີກຂ້າງບົນ ໃຫ້ຖ່າຍໃຫ້ເບິ່ງ. ອ້າວ ລ່ວງອີກແລ້ວ. ມັນເປັນຈັ່ງໃດ ມັນຄືອັນນັ້ນລົງຕະຫຼອດ. ນີ້ມັນຄືລ່ວງລົງຕະຫຼອດ. ໂອ້ຍ ຄົນຈັບໄວ້ວ່າເລື່ອງນັ້ນມັນສູງເກີນ. ສູງໂພດບໍ່? ໜ້ອຍໆກໍເຮັດງານເນາະ. ລົດ ດຽວເຈີກັນ EP ໜ້າເນາະ. ດຽວຖ່າຍເບິ່ງກ່ອນ ຕາມນີ້ກ່ອນ. ເນາະທຸກຄົນເນາະ ອັນນີ້ກໍເສັດຮຽບຮ້ອຍແລ້ວ. ນີ້ນະ ເຮົາຊິຖ່າຍໃຫ້ເບິ່ງເດີ ເສັດແລ້ວ ຊ່າງກໍກັບຮຽບຮ້ອຍແລ້ວເນາະ ຊ່າງກໍກັບເມືອແລ້ວ. ໂອ້ ຖືວ່າສຳເລັດເສັດສິ້ນເນາະ ໜຶ່ງຮ່ອງ ສອງຮ່ອງ ສາມຮ່ອງ ແຕ່ວ່າສາມລັອກນີ້ ໜຶ່ງ ສອງ ສາມ ສາມລັອກ ຖືວ່າອັນນີ້ເພິ່ງເທມື້ນີ້ເນາະ. ຖືວ່າສຳເລັດເສັດສິ້ນ. ໂອ້ ຖ້າເທໝົດນີ້ ໝົດລັອກຮອດນີ້ ຮອດໜ້າກະເບື້ອງນີ້ ຮອດນັ້ນນະ ປະມານ 100,000 ຊ່າງວ່າ ລວມທັງຄ່າເນີ ທັງຄ່າປູນເນາະ. ຖືວ່າສຳເລັດເສັດສິ້ນຮຽບຮ້ອຍເນາະ. ອ້າຍນ້ຳກໍນັ່ງແລ້ວ ເມື່ອຍແລ້ວ ເມື່ອຍຍ້າຍຂອງເນາະ ຍ້າຍຂອງຂ້າງຫຼັງແດ່ເນາະ. ແຕ່ລັອກໂຕນີ້ບໍ່ຮູ້ວ່າເຮຍເພິ່ນຊິເທດ້ວຍຫຍັງ ເຮົາກໍຍັງບໍ່ຮູ້. ນີ້ ຖືວ່າຮຽບຮ້ອຍເນາະ ຮຽບຮ້ອຍດີ ສຳເລັດເສັດສິ້ນ ງານນີ້ຜ່ານເນາະ ຜ່ານຮຽບຮ້ອຍເນາະ. ກະດົນແລ້ວບໍ່ຍອມບໍ່ໄດ້ລົງຄລິບເນາະ ຖ່າຍແນວຕັ້ງແດ່ ແນວນອນແດ່ເນາະ. ກະຝາກທຸກຄົນກົດໄລກົດແຊ ກົດຕິດຕາມເປັນກຳລັງໃຈໃຫ້ເຮົາແດ່ເດີ. ບໍ່ຮູ້ວ່າຊ່ອງນີ້ມັນປິດການສ້າງລາຍໄດ້ແລ້ວຫຼືຍັງເນາະ ເພາະວ່າມັນບໍ່ຂຶ້ນຮູບຫຼຽນເລີຍເນາະ. ຄົນລົດກະດັງ ເພາະວ່າຊ່ອງຢູທູບບ່າວຢອງນີ້ບໍ່ຂຶ້ນຮູບຫຼຽນເລີຍຕອນນີ້ ເພາະວ່າບໍ່ຮູ້ວ່າເງິນເຂົ້າຫຼືບໍ່ເຂົ້າບໍ່ຫຍັງ ເພາະວ່າບ່າວຢອງບໍ່ໄດ້ລົງຄລິບຍາວກະ ໂອ້ຍ ເປັນເດືອນສອງເດືອນແລ້ວເນາະ ເດືອນກວ່າໆແລ້ວ ລົງແຕ່ຄລິບຊັອດ ແບບວ່າລ້ຽງຊ່ອງໄວ້ ແຕ່ວ່າໜ້າຈະໂດນປິດ ປິດການສ້າງລາຍໄດ້ ຫຼືວ່າປິດຊ່ອງເລີຍຫັ້ນແຫຼະ ແຕ່ວ່າບ່າວຢອງກະຊິລົງໄວ້ເນາະ ລົງຊື່ໆ ຄັນວ່າປິດກະພຸ້ນແຫຼະ ໂອກາດໜ້າບ່າວຢອງກະຊິສ້າງຊ່ອງໃໝ່ ກະຝາກທຸກຄົນກົດຕິດຕາມ ກົດໄລກົດແຊ ເພື່ອເປັນກຳລັງໃຈໃຫ້ບ່າວຢອງມາຫຼາຍໆເນາະ ເວົ້າກັນ ຫຼິ້ນກັນ ພັດໆກັນ ກະຈັກຊິວ່າແນວໃດເນາະ ຄັນວ່າໂດນປິດຊ່ອງກະເສຍໃຈຫັ້ນແຫຼະ ແຕ່ວ່າກະຊິເລີ່ມຕົ້ນໃໝ່ເນາະ ນີ້ ເທປູນ ເຮົາກະເບິ່ງນຳຊ່າງ ເບິ່ງນຳຫຍັງຊື່ໆເນາະ ຮຽບຮ້ອຍດີ. ສຳລັບຄລິບນີ້ກະບ່າວຢອງກະຊິຝາກໄວ້ສ່ຳນີ້ແຫຼະ ເອົາໄວ້ເຈີກັນຄລິບໜ້າເນາະທຸກຄົນ. ສຳລັບຄລິບນີ້ກະບ່າວຢອງຊິໄດ້ກ່າວຄຳວ່າສະບາຍດີ ສະບາຍດີ ສະຫວັດດີຄັບຜົມ ບາຍບາຍ.